དེ་ང་དེ་འདྲའི་དེ་ཅི་མ་མྱོང་ཡ། ཨ་ལེ། ང་ད་ང་རང་ཚོ་ད་རང་གི་ཁ་ཤས་ཡང་རྡ་རམ་ས་གཞུང་ནས་ཡང་ཁོ་སྨན་ཁང་དེ་ནའོ་འདུག་བ་རེད། ང་ཚོ་དེ་ཡ་མ་ཡ་དེ་ནས་ཡོང་དེ་འབྲེལ་པ་བཅུག་གི་དེ་འདི་ཡོད་ས་རེད། དེ་ནས་ང་རྒྱུད་སྟོད་ལ་བསྡད་ནས་དེ་ནས་རྒྱུད་སྟོད་ལ་ད་ལྟ་ཟམ་གདོང་རིན་པོ་ཆེ་གིས་གསུང་ཆོས་མང་པོ་གནང་སོང་ང་། དེ་ནས་དེ་བ་དེ་ནས་སྐབས་དེ་དེ་བ་ལ་ང་འདི་ཤ་རེད་དེ་ཡང་དེ་དེ་བ་ཡང་དེ་ནས་གསུང་ཆོས་ཡ། གསུང་ཆོས་ཚོགས་ཚོགས་པ་འདུག་གསུང་ཆོས་སྦྱིན་ཚར་ནས་དེ་ནས་ཡང་འདུག་ལ་ཡང་ང་མ་འགྲམ་ཟེར་ཟེར། དེ་ནས་ཡང་པའི་སྐོར་ལ་ཀ་རེ་མང་པོ་ཁེ་ཡོང་འདུག་དེ་ནས་ང་ཚོགས་པ་མ་ལ་འགྲོ་ཟེར་ཚོགས་པ་མ་ལ་ཡང་ཀ་རེ་ཡོང་འདུག་མང་པོ་ཡང་ཁེ་ཡོང་འདུག་དེ་ང་དེ་ཀ་བ་ཀ་ས་ལ་དེ་འགྲོ་ཟེར་དེ་ཡོད་འདུག་མང་པོ་ལ་ངོ་ཤེས་རྒྱུ་ཡོད་རེད་ད། ཨོ་ཁྱེད་རང་ད་ཚོགས་པ་མ་འདུག་པས་ཁྱོད་རང་། ཐམས་ཅད་ལ་བཀྲ་ཤིས་བདེ་ལེགས། ཨོ་བཀྲ་ཤིས་བདེ་ལེགས་ལ། ཨ་ནི་རྒན་ད་ལ་དྭགས་ནས་ཕེབས་རྒྱུ་རེད་བ། ཨོ་རེད་ལ། ཨ་ནི་རྒན་ཨེམ་ཆི་སྦྱངས་ནས་ལོ་ག་ཚོད་འགྲོ་སོང་། ད་ང་ཨེམ་ཆི་སྦྱངས་ནས་ལོ་45 50་མཚམས་དུ་དེ་འགྲོ་ཆ་རེད་ལ། ཨེམ་ཆི་སྦྱངས་ནས་ད་ང་ཚོ་ལོ་70་དུ་ང་རང་རང་ལོ་76་རེད། ད་ང་ཨེམ་ཆི་སྦྱངས་ནས་ཨེམ་ཆི་དང་རྩིས་གཉིས་ཆ་སྦྱངས་ནས་ཨེམ་ཆི། རྩིས་དང་པོ་ང་རང་ལོ་15་ཙམ་ནས་15་ནས་18་བར་དུ་རྩིས་སྦྱངས་ཡིན་པ། ལགས། དེ་རྩིས་དེ་མཇུག་འུ་ལ་དེ་ནས་ང་ཚོ་ཨེམ་ཆི་དེ་མཉམ་དུ་མཉམ་དུ་དེ་ནས་ཨེམ་ཆི་གི་དཔེ་ཆ་ཟིན་ནས་དེ་ནས་ཨེམ་ཆི་ལོ་དེ་ནས་བདུན་ཙམ་ཞིག་སྦྱངས་ཡིན་པ། དེ་ནས་རྩིས་དང་ཨེམ་ཆི་གཉིས་ཀ་ང་ཚོའི་རྒྱུད་ལ་སྔ་མ་པ་ཕ་གི་དེ་ནི་ཨེམ་ཆི་དང་རྩིས་གཉིས་ཆ་ཡིན་པ། དེ་ནི་དེ་ཡིན་པ་རེད་ནི་ཨེམ་ཆི་དང་རྩིས་གཉིས་ཆ་ང་སྦྱངས་ཡིན། ཨ་ནི་ད་རྒན་གྱི་དེ་ད་མ་འོངས་པ་ལ་རྒན་གྱི་བསླབ་བྱ་ཡོད་རེད་བ། རྒན་གྱི་རིགས་རྒྱུད་ཟེར་མཁན་དེ་དེ་བསླབ་བྱ་ཡིན་པས། འོ་དེ་ཚོ་ང་ཚོ་ཡང་ཡང་ཡང་ང་ཚོ་ཡ་ཅི་ག་ལ་ཡང་ཡང་བུ་དང་བུ་མོ་དེ་ཡང་དེ་འདྲའི་ཡང་ཚ་བོ་ཚོ་ཚང་མ་དེ་འདྲའི་ཡོད་རེད། དེ་ཚོ་ལ་ཡང་བསླབ་བྱ་ཡོད་ལ། ཨ་ནི་དཔེ་ཡག་པོ་བྱུང་ཤག་ཨ་ནི་ད་ལྟ་སྨན་དེ་རྒན་རང་བཟོ་གོ་རེད་བ། ད་སྨན་ད་ང་བཟོས་ནས་པར་ལོ་དང་པོ་བྱེད་དེ་ན་ག་རེ་ཡིན་ན་ན་ཚ་ཡིན་པ་རེད་ཕར་ན་ཚ་དང་པོ་བྱེད་དེ་ན་ནད་དེ་ངོ་རྟོགས་པ་རེད། ད་ན་ཚ་ག་རེ་ཡིན་ན་ནད་དེ་ངོ་རྟོགས་སོང་ན་ནད་ལ་གཉེན་པོ་སྨན་དགོས་རེད། ད་སྨན་གང་ག་ངོ་ཤེས་དགོས་ཡོད་རེད། སྨན་མ་གཏོགས་སྨན་ངོ་ཤེས་པའི་མ་གཏོགས་པ་ཡོད་ཁོ་རང་ག་ཚོད་དེ་རིགས་ལ་ངོ་མ་གང་ག་རིགས་གང་ག་ནས་འགྲོ་ས་ཡོད་རེད། སྒྲུབ་ན་གང་ག་དེ་ནི་ཡང་རྒྱ་གར་ནས་ཀ་བ་ཀ་ཆ་ནས་ཁོ་རང་མ་ཚོགས་པ་རེད། དེ་ནས་དེ་ཚོ་ནི་ངོ་ཤེས་དགོས་རེད། ད་སྨན་བཟོ་ལྟ་ག་རེ་ཡོད། རོ་ག་རེ་ཡོད། ནུས་པ་ག་འདྲ་ཡོད། དེ་གང་ག་ཤེས་ནས་དེ་ནི་ནད་ཀྱི་གཉེན་པོ་ཁྱེར་ཡག་གི་དེ་དེ་ནས་དེ་སྨན་གང་ག་ཧ་གོ་སོང་ན་དེ་ནས་སྨན་བཟོ་ཤེས་དགོས་རེད། སྨན་བཟོ་ཤེས་ནས་འགྲིག་གི་མ་རེད། ན་ཚ་ལ་ག་རེ་ག་རེ་ཡིན་ན་དེ་རླུང་ལ་ག་རེ་ཡིན་ན་མཁྲིས་པ་ལ་ག་རེ་ཡིན་ན་བད་ཀན་ལ་ག་རེ་ཡིན་ན་བད་ཀན་དང་རླུང་འདྲེས་པ་ལ་ག་རེ་ཡིན་ན་བད་ཀན་དང་ཁྲག་འདྲེས་པ་ལ་ག་རེ་ན་ཚ་རེ་རེ་ན་རེ་རེ་སྨན་ཁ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 ་ཡོད་རེད། དེ་ལ་ཡང་དེ་ནས་བཟོ་སྟངས་ཤེས་དགོས་རེད། བཟོ་སྟངས་ཤེས་མ་གཏོགས་བཏང་སྟངས་ཤེས་དགོས་རེད། བཏང་སྟངས་ཤེས་ནས་མ་གཏོགས་སྔ་དྲོ་ག་རེ་བཏང་དགོས་ཡིན་པ། ཉིན་གུང་ག་རེ་བཏང་དགོས་ཡིན་པ། དགོང་དག་ག་རེ་བཏང་དགོས་ཡིན་པ་དེ་གང་ག་ཧ་གོ་དགོས་རེད། དེ་ནས་བཏང་ན་ཐོག་མ་གང་ཐོག་མ་ན་སྨན་ད་སྨན་ག་རེ་བཏང་དགོས་ཡིན་པ། བར་དུ་ག་རེ་བཏང་དགོས་ཡིན་པ། མཇུག་གུ་ལ་ན་མཇུག་མཐའ་ལ་ག་རེ་བཏང་དགོས་ཡིན་པ་དེ་གང་ག་ཧ་གོ་དགོས་རེད་ཀྱིན། འདི་སུས་བྱེད་ལ། འོ་ལགས་སོ། ཨ་ནི་ད་འདི་རྒན་གྱི་འདི་རེད་བ། ད་དེ་རྒན་དེ་ལས་ནས་ཟླ་བ་ཁ་ཅིག་འགྲོ་སོང་མང་པོ་ལ། ལགས་སོ། ཨ་ནི་གྲྭ་པ་ནང་ན་ཚ་མང་ང་ག་རེ་ཡོང་གི་འདུག་ཨ་ནི་ཨ་ནེ་ནང་ལ་ག་རེ་ཡོང་གི་འདུག་མི་སྐྱ་ནང་ལ་ག་རེ་ཡོང་གི་འདུག་རྒན་མདོར་བསྡུས་ཤིག་གསུང་རོགས་གནང་། ལགས་སོ། དེ་ནི་གྲྭ་པ་ལ་དེ་འདྲ་ག་རེ་ཡིན་ན་ད་ཡིན་ན་དེ་སོ་སོ་གི་ཡིན་ད། ད་ཡང་ཆོས་པ་དེ་འདྲའི་སྒོམ་ཆེན་པ་ཟེར་མཁན་དེ་འདྲའི་ནི་ལྷ་རིས་པ་ཟེར་མཁན་དེ་འདྲའི་ཡོང་ས་རེད། ད་གྲྭ་པ་དཔེ་ཆ་མང་པོ་དེ་ནི་འཛིན་ཆ་ག་དེ་འདྲའི་ཡོད་ས་དེ་ཡོང་ད་ག་རེ་ཡིན་ན་དེ་དཔེ། ས་མ་གཅིག་གི་དེ་ནས་མང་མང་ལོ་དེ་ནས་ས་འདས་ཤ་རེད་ད། མ་ཅི་འདས་ཕྱིན་ནས་དེ་ནས་གྲང་བའི་ན་ཚ་དེ་ནས་མང་པོ་ས་ཤ་རེད་ནི་འུ་དེ་འདྲས་ཡོང་སྲིད་པ་རེད། གྲང་བ་ཕོ་བ་ལ་དེ་ནས་ཅི་ག་ཕོ་བའི་ན་ཚ་དེ་འདྲས་ག་རེ་ཟེར་ན་ལས་ཀ་སྟོབས་ཆེན་པོ་ཤུགས་ཆེན་པོ་དེ་ནས་མཛད་རྒྱུ་ཡོད་མ་རེད་པ། དེ་ཡིན་ན་དེ་ནས་ཕོ་བ་དང་དེ་ནས་གྲང་བའི་ན་ཚ་མང་ཡོང་གི་རེད། དེ་ནས་ཤེས་པ་ལ་ཡིན་ན་དེ་འདྲས་ཡང་དེ་ནས། ཡོད་དེ་ཚོ་ཡིན་ན་བུད་མེད་ན་ཚ་ཁོ་ཚོ་ལ་ཡང་རེ་ག་རེ་ཡ་མ་འགྲོ་ཡ་དང་དེ་འདྲའི་མང་པོ་ཡོད་ཟེར་ནས་དེ་ན་ཚ་མང་ཡོང་གི་རེད། དེ་ནས་ཡང་བུད་མེད་ལ་ཡིན་ན་ཡང་བུད་མེད་ཀྱི་ན་ཚ་ཡང་མང་། སྐྱེས་པ་ལས་སང་བུད་མེད་ཀྱི་ན་ཚ་མང་ང་ཡང་ཐེ་བ་མང་མང་ལོ་ཡ་རེད། དེ་ནས་ཨ་ནེ་ཚོ་དེ་འདྲའི་ཡིན་ན་དེ་གང་ལྟར་ལ་མངལ་ནད་ཟེར་ནས་དེ་འདྲའི་ཡང་མངལ་ནད་ནི་ཡང་མང་པོ་ཁོ་མངལ་ནི་ག་རེ་ཡིན་ན་ཡང་ཁྲག་དེ་མང་མ་འགྲོ་བ་བྱས་ནས་དེ་ནས་དེ་ཅི་ག་ཡ་རེ་ཡང་དེ་འདྲའི་ན་ཚ་ཡང་ལངས་ནས་དེ་འདྲ་ཡོད་ས་རེད། ད་མདོར་བསྡུ་ན་སྐྱེས་པ་དང་བུད་མེད་གཉིས་ཀྱི་ནང་ནས་བུད་མེད་ལ་ན་ཚ་མང་ང་ཡོད་རེད་བ། བུད་མེད་ལ་ན་ཚ་མང་ཡོད་རེད་ལ། བུད་མེད་ལ་ན་ཚ་ཐེབས་པ་ཡོད་རེད། ཁོ་རང་སྨན་གྱི་གཞུང་ནས་ཁོ་ནས་ལེའུ་བུད་མེད་ཀྱི་ལེའུ་ཟེར་ནས་ཡང་ལེའུ་19་ཐེབས་པ་ཡོད་རེད་ཀྱང་། དེ་ནས་ཡང་ཁ་ཁ་ཁོ་རང་ཡོད་རེད། དེ་འདྲ་ཡོད་ས་རེད་ཀྱང་། ལགས་སོ་ལགས་སོ། ད་ནི་རྒན་གྱིས་ད་དེ་རྩིས་སྐོར་ཤེས་གོ་ར་བ། འོ་རེད་ལ། ཨ་ནི་ལོ་ཐོ་སྟོན་གོ་ར་བ། འོ་རེད་ལ། ང་ལོ་ཐོ་སྟོན་མྱོང་ལ། ང་ཚོའི་པ་ཕ་གི་ལོ་ཐོ་སྟོན་ཡོད་རེད། དེ་ལོ་ཐོའང་སྟོན་མྱོང་། རྩིས་དང་སྐོར་མྱོང་། ད་ང་དེ་འདྲའི་ད་ལྡན་འདི་ཉིན་འདི་འདི་ནས་ག་རེ་དུས་ཡོད་པ་དེ་གང་ག་དེ་ང་རྩིས་ད་སྐར་རྩིས་དང་ནག་རྩིས་དེ་རྩིས་ལ་གཉིས་ཡོད་རེད་ལ། སྐར་རྩིས་དེ་རྒྱ་གར་ལ་སོང་། རྒྱ་གར་ན་དེ་ནས་ད་ལྟ་སྐར་རྩིས་ཀྱི་རྩ་བ་ཚུགས་ས་དེ་ག་རེ་འདུག་རེད། དུས་འཁོར་ལ་ཐུག་གི་ཡོད་རེད་ལ། དུས་འཁོར་ལ་ཐུག་ནས་སྐར་རྩིས་དེ་རེད། ནག་རྩིས་དེ་རྒྱ་ནག་ལ་དེ་ནི་ཀུན་ནས་རྒྱ་ནག་རི་བོ་རྩེ་ལྔ་དེ་ནི་རྗེ་བཙུན་འཇམ་པའི་དབྱངས་ཀྱི་དེ་ནི་རུས་པ་ལ་དེ་ནི་རྣམ་པ་ལྔ་དེ་ནི་རྒྱ་ནག་ལ་ནག་རྩིས་རྒྱ་ནག་ལ་དེ་ནི་དར་ས་རེད། དེ་ནི་སྐར་རྩིས་ནག་རྩིས་ཡིན་ཙང་ང་བཟོ་ཡང་ག་འདྲ་བྱེད་ཡས་ཡོད་ལ། ད་སྨན་རྩིས་ཁང་ལ་འདུག་བ། ལགས་སོ། སྨན་རྩིས་ཁང་ཟེར་དུས་གཉིས་ག་ཚོད་འདུག་བ། ད་ཡིན་པ་ད་ནི་ད་སྨན་དང་རྩིས་གཉིས་ཆ་འཛོམས་ནས་སྨན་རྩིས་ཁང་དེ་ནས་ཐོགས་ས་རེད། ད་ག་རེ་དེ་ནས་ཁོ་ཐབས་དང་ཤེས་རབ་གཉིས་དེ་ནས་ད་སྨན་པ་ལ་རྩིས་ཤེས་དགོས་ན་དེ་ལས་སང་ཟབ་ཆེ་བ་ཁོ་རང་ཕུན་སུམ་ཚོགས་པ་འདྲ་པོ་ཞིག་ཡིན་ས་རེད་ཀྱང་། ག་རེ་དེ་ན་དང་པོ་སྨན་མ་རྫོགས་གོང་དུ་དེ་ནས་སྨན་དང་པོ་རི་ཡར་དུ་འབྲུ་ཁ་ཅིག་ཁ་ཅིག་ན་དེ་ནས་གཟའ་ཟླ་བ་དུས་སྦྱོར་བཟང་པོ་འཕྲོད་སྦྱོར་བཟང་པོ་ལ་སྨན་རུག་རུག་བྱས་ནས་ཁྱེར་ཡོང་ན་དེ་ནས་དེ་ནུས་པ་ཆེ་བ་སྟོབས་ཆེ་བ། དེ་ནས་སྨན་བཟོས་སྐབས་སུ་དེ་ནས་འཕྲོད་སྦྱོར་ཡག་པོ་ཞིག་དེ་འདྲས་བྱས་ནས་སྨན་བཟོས་སོང་ན་སྨན་ལ་ནུས་པ་ཆེ་བ། དེ་ནས་ནད་པ་དང་སྨན་པ་རྫས་སྦྱོར་འཕྲད་པའི་སྐབས་སུ་ཡང་དེ་ནས་ག་རེ་ཟེར་ན་སྨན་ཕོར་སྨན་ཐུར་སྨན་པ་ནད་པ་དང་དེ་ནས་བཞི་ཡོད་རེད་ཡིན། བཞི་ལ་སྦྱོར་བ་27་དེ་ཡོད་རེད། དེ་ལ་སྐར་མ་བདུན་བདུན་དེ་ནས་བདུན་གཅིག་28་དེ་ནས་དེ་ནས་ཕོ་སོ་སྒོ་བརྩེགས་བཏང་ནས་དེ་ནས་བཞི་སྐོར་གྱི་ཡོད་རེད། དེ་ནས་དེ་སྐོར་སོང་ཞིག་དང་དེ་ནས་སྨན་པ་དང་པོ་ཁྱེད་དེ་ན་སྨན་པ་ལ་བར་ན་ན་ཡུན་རིང་པོ་སྨན་ཟ་དགོས་ཡ་ཡི་གེ་དེ་ནི་ཁོས་དེ་འདྲའི་ཅིག་ཡོད་རེད། དེ་ནི་སྨན་ཕོར་ལ་བབས་སོང་ན་ཁོ་ན་ཁོ་དེ་ནི་བདུད་རྩི་ཁ་བུ་གི་ནི་དེ་ནི་ན་ཚ་མྱུར་བ་དེ་ནི་དྲག་རྒྱུ་ཡོད་རེད། སྨན་ཐུར་ལ་གྱི་ན་དེ་ནི་ཁོ་ན་པ་ཡ་ཁོ་རང་རེད་ཡོད་མགྱོགས་པ་འཚོ་བ་ཡོད་དེ། ཀ་ཆ་ལ་དེ་འགྲོ་ས་དེ་ཡོད་རེད་དེ། མང་པོ་ལ་ངོ་ཤེས་རྒྱུ་ཡོད་རེད་ད། ཨོ་ཁྱེད་རང་ཚོ་ཚོགས་པ་མ་འདུག་པིན། ཁྱེད་རང་ཚོ་རྡ་རམ་ས་ལ་ལ་འདུག་པིན། ཁྱེད་རང་ཚོ་རྒྱུད་སྟོད་ལ་འདུག་པིན་ཟེར་རེད། དེ་ནི་མི་ག་བ་ཡིན་ན་ག་ག་མི་ཚོ་ཡིན་ན་ག་རེ་ཡིན་ན་མང་ལོ་ལ་དེ་ནི་ངོ་འདི་ཡ་འདུག་བ། སོ་སོ་གི་དེ་ནི་དང་པོ་དེ་ཉི་མ་བདུན་ཕྲག་གཅིག་ཉི་མ་10་ཙོགས་ཤིག་དེ་འདྲའི་སྨན་སྤྲད་སོང་ན་དེ་ནི་ཁོ་ལ་ནད་པ་ལ་ག་རེ་ཡིན་ན་འགྱུར་བ་ཐེབས་ཡ་དང་འགྱུར་བ་ཐེབས་མ་ཐེབས་ཀྱི་དེ་ནི་ངོ་ཤེས་ངོས་འཛིན་གྱི་ཡོད་རེད།